ଛାତି ତଳେ ବ୍ୟାଣ୍ଡ ବାଜା ନାଚି ଦଉଛି ଆଇଲ ରଙ୍ଗୀ ବୟସ ତ କାଚି ଦଉଛି ଛାତି ତଳେ ବ୍ୟାଣ୍ଡ ବାଜା ନାଚି ଦଉଛି ଏଣି ତୋର ଝୁଲୁରୁ ପୁଲୁରୁ ଝୁଲୁରୁ ପୁଲୁରୁ ଝୁଲୁରୁ ପୁଲୁରୁ କଲା ମତେ ପୁଲୁରୁ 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 ଏଣି ତୋର ଝୁଲୁରୁ ପୁଲୁରୁ କଲା ମତେ ପୁଲୁରୁ ପୁଲୁରୁ ଆଉ ରହି ପାରୁ ନାହିଁ ପିଟା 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 लो ପିଟା Tori bono pita, tori bono pita, tori bono pita, tori bono pita. Hello pita, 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 pita. तो बहु को छक्का तो बाता को चौका जोता जोता Tori bono pita, tori bono pita, tori bono pita. यो ब्रिज रो काम चलतला बोले सरी जीवन हैं एटा उठानी नंगा उठानटा पूरा अछि हैं मते डर लागिला कार रा काले स्लिप करिवो ट्रैक्टर तो पळेला पिकअप टा पळेला साला कार टा काले स्लिप करिवो पानी कोडी कोडी पानी आगे सीधा अछि भाई आसियो माने एटा भी हाइट भी अच्छी बहुत हाइट अच्छी हाँ एटा ताड़ू बहुत हाइट अच्छी पूरा डायरेक्ट पड़ुछ एटा संपद भाई पूरा आराम से चल चल जाऊँ सत्य थे बसी गले भाई एक्चुअली फील्ड भाई एडी आउची जहाँ को फील्ड पूरा एडी आउची तोरा एक पा गले जो अलस हमर मन शांति हो गला रे এইটা ইউটিউব রে ঘাটিব
କୁନି କୁକୁଡ଼ା ଛଡ଼ା ପଡ଼ା ନାହିଁ। ଲାଇଟ୍ ଏଇଠି ପଡୁଛି ନା ଇଏ ହଉଛି ଡିଷ୍ଟ୍ରାକ୍ସନ୍ ହଉଛି। ରିଫ୍ଲେକ୍ଟିଭ୍ ହେଉଛି ନା ଗ୍ଲାସ୍ ପଡ଼େ ନା। ଗ୍ଲାସରେ ପଡୁଛି ନା ମିଡିଲ ଗ୍ଲାସରେ। ପଛରେ ସାଲୁ ବାଲୁ କିଏ ସେ କହୁଛି ଇଲୁ ମତେ କିଏ ପୁଣି ଡାକେ ଓଏ ଗେଲୁ ଅଣ୍ଟା ତ ସରୁଆ ଆଖି ତ ଧାରୁଆ ତତେ ଦେଖି ମନ ମୋର ଛକ ପକ ଯୋଉ ବାଟେ ଯାଉ ଗୁରା ଦେହରୁ ଅନ୍ତର ଝରେ ଥପ ଥପ ଖୋଲିଦେଲେ ଥରେ ଖସାରେ ଜମା ହେଇଯିବୁ ନିଶାରେ ଜଣା ଯିବ ତୁ କେମିତି କୁରୁ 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 କିଏ କହେ ତତେ କଷି ଦାଙ୍ଗିରି କିଏ କହେ ତତେ କଚା ଅଙ୍ଗୁରି ତତେ ଦେଖି ମଣି ପାଗଳା ହେଲେଣି ଜଲଜିରା ଜାତି ଦିନ ଗଲାଣି ସେଣ୍ଟର ଗୋଟେ ଅଛି ଅଛି କାର ଆସିବ ତ ମୁଁ ଜାଣିଛି ଏବେ ପଦାଉ ମୁଁ ଅଛି ଗାଧି ନା ପଳାଣ ମୁଁ ଆରେ ନାଇଁ ବା ମୁଁ ଯେତେବେଳେ କଥା